ཇུ་ལེ། དེ་རིང་གནས་ཚུལ་ཀུན་དང་མཉམ་པོ་ང་རིག་འཛིན་རྣམ་རྒྱལ། སྔོན་ལ་གནས་ཚུལ་ཁག་ཆ་ཀུན། གླེ་དང་ཀར་གིལ་རྫོང་གཉིས་ཀའི་ནང་ང་དེ་རིང་འདེམས་བསྐོའི་ལས་ཁུངས་སི་ཕྱོགས་ནས་པོ་སི་ཊལ་བེ་ལེ་ཊི་འདེམས་བསྐོའི་ལས་བྱེད་པ་ཀུན་ལ་ཕྱག་དར་བསྟན་ཏེ་ལམ་བཅུག་ག་མཛད་དེ་ནོག། ཞིང་གཤེགས་དམ་པ་སྐྱབས་རྗེ་རྟོགས་ལྡན་རིན་པོ་ཆེ་མཆོག་ག་པདྨ་བྷུ་ཤན་ནི་གཟེངས་རྟགས་ཕུལ་ཅེས་པ་ལ་དྭགས་ནང་ཚོགས་སི་བཀྲ་ཤིས་བདེ་ལེགས་ཞུ་བ་མཛད་དེ་ནོག། ཡུལ་ལི་ཁྲིམས་ཁུངས་ཆེན་མོའི་ལྡི་ལི་བློན་པོ་ཆེན་མོ་ཨར་ཝིན་ཀེ་ཇི་རི་ཝལ་ལ་ཇུན་ནི་ཟླའི་ཚེས་1་ཚུགས་པ་ཟ་མ་ནད་ལ་ཕུད་ཅེས་སི་ཁྱབ་བསྒྲགས་མཛད་དེ་ནོག། ཀ་ས་ད་གནས་ཚུལ་ཀུན་ཞིབ་གསལ་དང་མཉམ་པོ། དེ་རིང་གླེ་རྫོང་ངི་འདེམས་བསྐོའི་སྐོར་རི་ཨ་སིས་ཊེན་ཊ་རི་ཊར་ནིང་ཨོ་ཕི་སར་བསོད་ནམས་ནོར་བུས་གཟུགས་གཞིའི་ཐོག་ནས་དཀའ་ལས་ཡོད་མཁན་ཁྲོམ་མི་རྒན་པ་དང་གཞན་ཁང་པ་ནས་འོས་ཤོག་སལ་མཁན་ཀུན་ནི་རོགས་སི་ཕི་ཡ་འདེམས་བསྐོའི་ལས་བྱེད་པ་ཀུན་ལ་ཕྱག་དར་བསྟན་ཏེ་ལམ་བཅུག་ག་མཛད་དེ་ནོག། ཌི་པཱརޓ་མེནཊ་ཀུན་ཨེ་སེན་ཤལ་སར་ཝི་སི་ནང་ཡོད་མཁན་ཀུན་ལ་རྒྱུས་ཡོད་ཀྱག། ཡག་ཕོམ་12་སྐངས་ཏེ་ནོག། དེ་ཀུན་ཁྱེར་ཏེ་ནེ་ཨི་སེན་ཊར་ཀུན་ནི་ཀ་ཀ་སོང་སྟེ་ཁོང་ངི་གླེ་ཡ་ང་ཏང་ཨོ་ཌི་ཊོ་རི་ཡམ་ཧོལ་ཌི་སི་ཨོ་ཕིས་སི་མདུན་ལ་ང་ཏང་ཨིན་ཕོར་མེ་ཤན་ཌི་པཱརޓ་མེནཊ་མདུན་ནི་ཀ་སེན་ཊར་ཅིག་ཅིག་ཨིན་ནོག། དུར་ཀྲང་ཙེ་དེ་ཀ་ང་ཏང་སེན་ཊར་ཅིག་ཅིག་ཅོས་ཡོད་ཀྱག། དེ་ནེ་ང་ཏང་ཁལ་སེ་ཡ་སེན་ཊར་ཅིག་ཅིག་ཅོས་ཡོད་ཀྱག། ནུབ་ར་ཅིག་ཅིག་ཅོས་ཡོད་ཀྱག། ཉོ་མ་དེ་ནེ་འོ་དེ་ཨེ་སེན་ཤལ་སར་ཝི་སི་ཨེབ་ལའི་ཅོ་མཁན་ཚང་མ་ཨི་སེན་ཊར་ཀུན་ནི་ཀ་ཨི་13 to་15་ཚུགས་པ་ཞག་མ་གསུམ་ཕེས་ཏེ་བོར་ཅེ་ནོག། དེ་ཀ་ཀ་ཞག་སོང་སྟེ་ཁོང་བོཊ་རང་ཟུག་པོ་བོཊ་རིན་ཅན་པོ་ང་ཏང་སལ་ཡིན་ཅེས། དེ་རིང་ག་རི་ཁྱེར་ཏེ་ན་ང་ཏང་ཨིན་ན་དུར་བུག་སའིཌ་ལ་ང་ཏང་བཀལ་ཏེ་ནོག་ཡ་ལེ། དེ་ནེ་ང་ཏང་ཉོ་མ་བཀལ་ཏེ་ནོག་ཡ་ལེ། དེ་ནེ་ང་ཏང་དབ་ཡ་མ་སའིཌ་ཀུན་ལ་ང་ཏང་བཀལ་ཏེ་ནོག། དེ་ནེ་ནུབ་ར་ང་ཏང་སུ་མུར་སའིཌ་ལ། དེ་ནེ་ཏུར་ཏུག་སའིཌ་ཀུན་ལ། དེ་ནེ་ང་ཏང་དིས་ཀིད་སའིཌ་ཀུན་ལ། ཨིན་ན་ཙོགས་ལ་ཀར་གིལ་ལི་རྫོང་དཔོན་དང་རྫོང་ངི་འདེམས་བསྐོའི་སྐོར་རི་དཔོན་པོ་སྲི་ཀན་བྷ་ལ་སཱ་ཧེབ་སོ་སེས་དེ་རིང་གཟུགས་གཞིའི་ཐོག་ནས་དཀའ་ལས་ཡོད་མཁན་དང་ཁྲོམ་མི་རྒན་པ་ཀུན་ནིས་རང་རང་ངི་ཁང་པ་བཞུགས་ཏེ་འོས་ཤོག་སལ་ཅེས་སི་ཕི་ཡ་རོགས་མཛད་མཁན་ནི་སྡེ་ཡ་ཕྱག་དར་བསྟན་ཏེ་ལམ་བཅུག་ག་མཛད་དེ་ནོག། ཞིང་གཤེགས་དམ་པ་ལ་དྭགས་ཆོས་རྗེ་སྐྱབས་རྗེ་རྟོགས་ལྡན་རིན་པོ་ཆེ་མཆོག་ག་རྒྱ་གར་གཞུང་ངི་པདྨ་བྷུ་ཤན་ནི་གཟེངས་རྟགས་སྲིད་འཛིན་ནི་ཕྱག་ནས་ཕུལ་ཅེས་པའི་ཀ་ལ་དྭགས་ནང་པའི་ཚོགས་སྡེའི་དབུ་སྐྱོང་དང་འཐུས་མི་ལྷན་རྒྱས་སི་ཞིང་གཤེགས་དམ་པ་མཆོག་གི་ནང་མི་ཀུན་ལ་བཀྲ་ཤིས་བདེ་ལེགས་ཞུ་བ་མཛད་དོ། ཉེ་དུ་ཕྱང་དགོན་པ། ཡུ་རུ་དགོན་པ། ཤ་ཆུ་ཀུལ་དགོན་པ། རིན་པོ་ཆེ་མཆོག་གི་སྲས་བདེ་སྐྱོང་རྣམ་རྒྱལ། ཡང་སྲིད་སྲིད་ཞུ་ལྷན་ཚོགས། རཏྣ་ཤྲཱི་ལྷན་ཚོགས་ཀུན་ནིས་ཐུགས་ཐག་བཅད་མཁན་ནང་བཞིན་པདྨ་བྷུ་ཤན་ཞིང་གཤེགས་དམ་པ་ལ་དྭགས་ཆོས་རྗེ་རྟོགས་ལྡན་རིན་པོ་ཆེ་མཆོག་གི་ལོ་འཁོར་རི་དགོངས་རྫོགས་ཆེན་མོ་སྐྱབས་རྗེ་བ་ཀུ་ལ་རང་གྲོལ་ཉི་མ་རིན་པོ་ཆེ་མཆོག་གི་དབུ་བཞུགས་སི་ནང་ང་བོད་ཟླ་4པའི་ཚེས་5འི་ཞག་ག་ཕོ་བྲང་རྡོ་རྗེ་ཆོས་རྫོང་ཨ་ཡུ་ས་བི་ནང་ང་བརྩི་སྲུང་མཛད་ཅེས་ཨིན་ནོག་ཞུ་རུག། ཇུན་ནི་ཟླའི་ཚེས་21གི་ཞག་པོ་རྒྱལ་སྤྱིའི་ཟླ་ནི་ཡོ་གའི་ཞག་རྩིན་ཡོད་མཁན་དང་ཡང་ད་ལོ་མ་ཧཱ་བོ་དྷི་དང་གཞན་འབྲེལ་ཡོད་གཞུང་ངི་ལས་ཁུངས་ཀུན་ནིས་བདུན་ཞག་གཅིག་གི་ཡོ་གའི་སྒྲིག་རིམ་Week Long International Festival of Yoga རྩི་ཅེས་དང་འབྲེལ་ཏེ་དབུས་གཞུང་མངའ་སྡེ་ཨེཌ་མི་ནིས་ཊྲེ་ཊིབ་སེ་ཀེ་རེ་ཊྲི་བི་ཀྲམ་སིང་མ་ལིག་གིས་འབྲེལ་ཡོད་ལས་ཁུངས་དང་འཐུས་མི་ཀུན་མཉམ་པོ་ཚོགས་པ་ཞིག་འབོད་ད་མཛད་དོག། डेफिनेटली इसमें हमारा सपोर्ट बिल्कुल रहेगा। कल ही एडवाइजर साहब ने मुझसे इस बारे में बात की थी, उन्होंने कहा कि आप टाइम निकाल के एक बार जाके आइए। ནང་མའི་ཟླའི་ཚེས་9འི་ཞག་ག་མ་ཧཱ་བོ་དྷི་གཙོ་གནས་སི་ཀ་དགེ་སློང་སངྒ་སེ་ནའི་དབུ་བཞུགས་སི་ནང་ང་དུས་ཆེན་གསུམ་འཛོམས་མ་མདུན་བསུས་ཏེ་མའི་ཟླའི་ཚེས་21དང་22སི་ཞག་ཀུན་ལ་དམིགས་བསལ་ལི་ཝི་སཱག་རི་ཊྲིཊ་སྒོམ་མི་གྲ་སྒྲིག་གཞོན་ནུ་ཀུན་ནི་ཕི་ཡ་མཛད་ཅེས་དང་འབྲེལ་ཏེ་ཚོགས་པ་ཞིག་ཚོགས་ས་མཛད་དོག། བི་ཨེས་པི་ལ་དྭགས་སི་ཁྲི་པ་ཕུན་ཚོགས་དོན་གྲུབ་བིས་ཨིན་ཌི་ཡན་ནེ་ཤ་ནལ་ཀོང་རེས་སི་ལ་དྭགས་ས་གནས་སི་པར་ལི་མེན་ཊི་རེ་ལྟོས་པ་ཚེ་རིང་རྣམ་རྒྱལ་ལ་ཕྱོགས་སྐྱོར་མཛད་ཅེས་སི་ཁྱབ་བསྒྲགས་མཛད་དེ་ནོག། རོགས་མཛད་ད་ལ་དེ་ནེ་ལ་དྭགས་སི་ནང་ཡོད་མཁན་ནི་ཡང་སྲིད་དི་སྡེ་ཅིག་ཅིག་ཀ་སྲིད་དི་སྡེ་དབུ་སྐྱོང་པོ་ཨ་ཞང་དོན་གྲུབ་ལེ་བཞུགས་ཏེ་བི་ཨེས་པི་སྐྱོད་པ་སང་ཁོང་ང་ཞ་ཡི་ཀ་རོགས་ཞུ་ཕེབས་ཤེས་པོ་ལ་ཀོང་རེས་པར་ཊི་ང་ཌིས་ཊྲིག་པྲེ་སི་ཌེན་ཊི་ནི་ཚུལ་ལ་ཡ་དེ་ན་ཙོགས་ལ་ང་ཞེ་འགྱུར་མེད་ཚབ་བཞུགས་སོད་ཧོ་མ་ཨི་སི་དེ་ནེ་ནོ་ནོ་ཚེ་དཔག་བཞུགས་སོད་ང་ཞེ་ཨི་ལས་གོང་མའི་སྤྱི་འཐུས་ང་ཞ་ཚང་མའི་ཕྱོགས་ལ་ཀོང་རེས་ནང་ཚང་མའི་ཕྱོགས་ལ་ཚང་མ་ས་སོང་ན་ཨ་ཞང་དོན་གྲུབ་ལེ་ཡ་དེ་ནེ་ཨི་སྐབས་པོ་ལ་སྐྱོད་ཅེས་ལ་དགའ་བསུ་ཞུ་ཚང་མ། སྦལ་ཏིའི་རྩོམ་པ་པོ་མཁས་པ་ཧ་ཇི་མོ་ཧམ་མད་ཇན་གྲོངས་ཤེས་པའི་ཀ་Association of Baltis for Himalayas and Territories of Indus སི་ཁྲི་པ་དང་འཐུས་མི་གུན་ནི་མྱ་ངན་ཚོགས་པ་ཞིག་ཚོགས་ཏེ་སྐུ་གཤེགས་སི་ཕྱག་ལས་གུན་དྲན་ན་མཛད་དེ་ཞིག་ཁོང་ངི་སེམས་ཉིད་ལ་བདེ་བ་ཐོབ་ཅེས་སི་ཕི་ཡ་སྨོན་ལམ་མཛད་དོག། གླེ་ཀིར་ཀེཊ་ཨེ་ཀ་ཌེ་མི་ཕྱོགས་ནེ་གླེ་ནང་ང་ཕིའུ་ཅར་ཀིར་ཀེཊ་ལིག་གི་འགྲན་བསྡུར་གྲ་སྒྲིག་མཛད་དེ་ཡོད་དེ་ནོག། འགྲན་བསྡུར་དང་པོའི་ནང་ང་དེ་རིང་ཊིབ་ཊོབ་བིས་ཡ་ག་མི་ཀ་ནེ་རན་25ནེ་རྒྱལ་ཁ་ལེན་ཏེ་ནོག། ཡང་འགྲན་བསྡུར་གཉིས་པའི་ནང་ང་པྲི་ཌེ་ཊར་རིས་ཛ་འོ་ཆུ་ཤོད་དི་ཀ་ནེ་རན་22དང་མཉམ་པོ་རྒྱལ་ཁ་ལེན་ཏེ་ནོག། ཡང་འགྲན་བསྡུར་གསུམ་པའི་ནང་ང་ཝ་ཟ་ཝན་ཨི་ལེ་ཝེན་ནིས་གླེ་ཕྲེན་ཌི་ཀ་ནེ་ཝི་ཀེཊ་6དང་མཉམ་པོ་རྒྱལ་ཁ་ལེན་ཏེ་ནོག། ཡུལ་ལི་ཁྲིམས་ཁང་ཆེན་མོས་དེ་རིང་ལྡི་ལི་བློན་པོ་ཆེན་མོ་ཨར་བིན་ཀེ་ཇི་རི་ཝལ་ལ་སྐབས་ཐོག་སི་ཕི་ཡ་ཇུན་ནི་ཟླའི་ཚེས་1ཚུགས་པ་ཟ་མ་ནད་ལ་ཕུད་ཅེས་སི་ཁྱབ་བསྒྲགས་མཛད་དེ་ནོག། इस तरह की राहत मांगेंगे या इनका हवाला देंगे तो कोर्ट ने कहा कि हम इसको ये भी कह सकते हैं कि इस तरह की किस दूसरे मामलों में इसको नज़ीर ना बनाया जाए। जैसा आप याद करें कि संजय सिंह के मामले में ऑर्डर देते हुए कोर्ट ने ये कहा था कि ये बाकी केसेस के लिए प्रेसिडेंट नहीं बन सकता। तो ये एक बड़ी बात थी कोर्ट की तरफ से। दूसरा, आज कोर्ट ने जब आदेश पढ़ा उस वक्त भी कोर्ट ने ये कहा कि अरविंद केजरीवाल की गिरफ्तारी साल भर से ज्यादा के बाद हुई है, जब से ईडी ने जांच शुरू की थी। तो ऐसे में अगर उनको 20-21 दिन की एक राहत दी जाती है, वो भी चुनाव प्रचार के लिए, कि ये पूरा डेमोक्रेटिक प्रोसेस है इलेक्शन का, अगर उसमें कैंपेनिंग के लिए उनको ये 20-21 दिन के लिए इस तरह की राहत दी जाती है तो उससे कोई बहुत बड़ा केस पर असर नहीं पड़ेगा। तो ईडी की दूसरी इन दोनों दलीलों पर कोर्ट सहमत नहीं था सुनवाई के वक्त भी, और आज भी कोर्ट ने यही कहा कि 2 जून को अरविंद केजरीवाल सरेंडर करेंगे। 1 तारीख तक जब उनको ये बेल मिली है वो पूरी तरह कैंपेन के लिए मिली है। हियरिंग के समय कोर्ट ने ये बात भी पूछी थी कि कहीं वो जमानत के दौरान फाइलों पर दस्तखत करने की किसी बारे में विचार तो नहीं कर रहे हैं, इस तरह की किसी एक्टिविटी में शामिल होंगे। जाहिर है कोर्ट नहीं चाहता कि वो किसी भी कागज पर हस्ताक्षर करें या चीफ मिनिस्टर का जो उनका पद है उसका किसी तरह से निर्वहन करें। तो कोर्ट ने ये सारी बातें डिटेल ऑर्डर जब आएगा उसमें भी देखना होगा कि क्या ये स्पष्ट तौर पर ऑर्डर में भी मेंशन की है कि अरविंद केजरीवाल मुख्यमंत्री के तौर पर कोई ऐसा काम नहीं करेंगे और सिर्फ अपनी जमानत की जो राहत है उसका इस्तेमाल सिर्फ और सिर्फ कैंपेन तक सीमित रखा जाएगा। རྒྱ་གར་རི་སྲུང་སྐྱོབ་བི་དྲུང་ཆེ་གི་རི་དར་ཨ་ར་མ་ནེས་རྒྱང་མཐོང་ཁང་ངི་འཐུས་མི་དང་མཉམ་པོ་མཇལ་འཕྲད་ཅིག་གི་སྐབས་ཡུལ་ལི་ནང་ང་སྲུང་སྐྱོབ་བི་ཐོག་ནེ་ལྡན་ནི་བཟོ་གུན་བརྟན་པོ་ཅོ་ཨིན་ཡོད་ཁན་ནི་སྐོར་ལ་ཨི་ཟུག་མོལ་ལ་མཛད། रक्षा सचिव गिरिधर अरमाने से This is most important for the people living in the border areas. Under Vibrant Villages program, we are not only connecting physically by laying the roads, but also providing the other communication facilities. Like, we are going to establish 5G communication to all these places. We are expanding the power grid so that the people in these villages are treated on par with the people in the mainland. It is our duty to ensure that border areas are populated, and also our soldiers serving on the borders are given the necessary amenities. For the first time, there is a great concentration on ensuring that infrastructure is given its due place by the government, and the budget allocations have increased manifold. འདེམས་བསྐོའི་ལས་འགུལ་ཁག་ཅིག་གི་ཚུལ་ལ་དེ་རིང་སྲིད་བློན་ན་རེན་དར་མོ་དིས་མ་ཧཱ་རཱཤ་ཏྲའི་ནན་དུར་བཱར་རི་ནང་ང་མི་མང་ཚོགས་པ་ཞིག་ག་གསུང་བཤད་སལ་ལ་མཛད་དེ་ཞིག་ཨི་ཟུག་མོལ་ལ་མཛད། एक ऑर्डर निकाल दिया, मुख्यमंत्री ने थप्पा मार दिया। अब हुआ क्या, जो ओबीसी को आरक्षण मिलता है, उसका सबसे बड़ा हिस्सा, ये रातों रात ओबीसी बन गए, उन्होंने लूट लिया। अब बताइए, ये वो आदिवासियों के लिए करना चाहते हैं, वो दलितों के लिए करना चाहते हैं, और ये कर्नाटका का मॉडल पूरे देश में लागू करना चाहती है। SC, ST, OBC का आरक्षण खत्म करने के लिए, और मैं गंभीरता से कह रहा हूं, ये महाअघाड़ी, ये महाअघाड़ी आरक्षण का महाभक्षण का महाअभियान चला रही है। वहीं SC, ST, OBC का आरक्षण बचाने के लिए मोदी महारक्षण, आरक्षण का महारक्षण का महायज्ञ कर रहा है। རྩོད་རྒྱུའི་བློན་པོ་ཨ་ནུ་རག་སིང་ఠ་ཀུ་རིས་ཀོང་རེ་སི་དབུ་སྐྱོང་མ་ནི་ཤང་ཀར་ཨ་ཡར་རི་བརྗོད་བྱ་སྤེལ་མཁན་པའི་ཀ་སྐྱོན་བརྗོད་ཅོ་མཛད་དེ་ཨི་ཟུག་མོལ་ལ་མཛད། खौफ, ये डर या फिर पाकिस्तान प्रेम, ये बार बार खुलकर आता है। और कांग्रेस के नेता रहते तो हिंदुस्तान में हैं, दिल पाकिस्तान में है और डराने का काम हिंदुस्तान को करते हैं। अरे, पाकिस्तान की क्या हिम्मत कि हिंदुस्तान की तरफ आंख उठाकर भी देखे। भारत मुंह तोड़ जवाब देना जानता है, दिया भी है, बार बार दिया है। और इसलिए तो पाकिस्तान का हाथ कांग्रेस के साथ दिखता है। རྟིང་མཇུག་པའི་ཀ་གནས་ཚུལ་ཁག་ཅིག་གུན་ཡང་ལན་ཅིག་གླེ་དང་ཀར་གིལ་རྫོང་གཉིས་ཀའི་ནང་ང་དེ་རིང་འདེམས་བསྐོའི་ལས་ཁུངས་སི་ཕྱོགས་ནས་པོ་སི་ཊལ་བེ་ལེ་ཊི་འདེམས་བསྐོའི་ལས་བྱེད་པ་གུན་ལ་ཕྱག་དར་བསྟན་ཏེ་ལམ་བཅུག་ག་མཛད་དེ་ནོག། ཞིང་གཤེགས་དམ་པ་སྐྱབས་རྗེ་རྟོགས་ལྡན་རིན་པོ་ཆེ་མཆོག་ག་པདྨ་བྷུ་ཤན་ནི་གཟེངས་རྟགས་ཕུལ་ཅེས་པ་ལ་དྭགས་ནང་ཚོགས་སི་བཀྲ་ཤིས་བདེ་ལེགས་ཞུ་བ་མཛད་དེ་ནོག། ཡུལ་ལི་ཁྲིམས་ཁུངས་ཆེན་མོའི་ལྡི་ལི་བློན་པོ་ཆེན་མོ་ཨར་ཝིན་ཀེ་ཇི་རི་ཝལ་ལ་ཇུན་ནི་ཟླའི་ཚེས་1་ཚུགས་པ་ཟ་མ་ནད་ལ་ཕུད་ཅེས་སི་ཁྱབ་བསྒྲགས་མཛད་དེ་ནོག། ཨིན་ནའོ་ད་ཉམ་པོ་དེ་རིང་གནས་ཚུལ་གུན་ཐོན། ང་དགོངས་པ་སལ་ལ་མཛད། ཇུ་ལེ།